ཤ་བད་ངལ་ཚོའེ་ཞག་གི་སྟིང་ནེ་གཟའ་ཉི་མའེ་ཞག་ག་ང་ཏོག་ཉི་མ་ཤར་ཀིས་ལ་མག་དཱ་ལ་མ་མིར་ཡམ་དང་ཞན་མིར་ཡམ་ཞིག་སྤུར་ཁང་ང་ལྟ་ལ་སོང་། ཧུན་མེད་ལ་ས་འགུལ་མ་ཆེན་མོ་ཞིག་ཡོངས། ཅིའ་ཟེར་ན་དཀོན་མཆོག་གི་ཕོ་ཉ་ནམ་ཁའ་ནེ་བབས་ཏེ་སྤུར་ཁང་ངི་སྒོའེ་ཀ་ནེ་ཁར་དོ་རིལ་ཏེ་ཏེ་ཀ་ཞུགས། ཁོང་ངི་ཞལ་གདོང་སྐམ་ལག་ཙོགས་ལ་དང་ཤན་ཡང་ན་བཟའ་ཁ་ཙོགས་དཀར་པོ་ཡོད་པིན། ཁོང་ཐོང་ཏེ་སྲུང་ངིན་ཡོད་ཁན་དམག་མི་གུན་མ་ཧྲན་ཏེ་ཇིགས་ཏེ་དར་རིན་སའེ་ཀ་གྱེལ་ཏེ་ཤི་ཁན་ཙོགས་གྱུར། ཕོ་ཉའེ་བུ་མོ་ཉིས་ཀོའ་མོལས། ཇིགས་མ་ཇིགས། ཁྱོ་ཞའེ་རྐྱང་ཤིང་ངི་ཀ་རྐྱང་ཁན་ཡེ་ཤུ་ཙལ་ཁན་བོ་ང་གྱུས་ཡོད། ཁོང་འི་ཀ་མེད། ཁོང་ངི་མོལ་ཁན་ནང་ཞིན་ཁོང་སོན་ཏེའ་ཞངས་ཏེ་ཨིན། ཡོངས་ཏེ་ཁོང་ངི་སྤུར་བོར་སའེ་ནས་ས་ལྟོས། ཏེ་ནེ་གྱོགས་པ་སོང་སྟེ་ཁོང་ངི་ལོབ་ཕྲུགས་གུན་ལ་ཤོད། ཁོང་ཤི་ཁན་གུན་ནི་ཕྲོ་ནེ་སོན་ཏེའ་ཞངས་ཏེ་ཁྱོ་ཞའེ་སང་སྔུན་ལ་ག་ལི་ལི་ཡུལ་ལྗོངས་སི་ནང་ང་སྐྱོད་ཨིན། ཏེ་རུ་ཁྱོ་ཞ་གུན་ལ་ཁོང་ཇལ་ཨིན། ངའེ་ཤད་ཁན་གུན་ཨིད་ཏུ་བོར། ཏེ་ནེ་བུ་མོ་གུན་ཇིགས་ནང་ཐད་དེ་གའ་མོ་ཉམ་པོ་སྤུར་ཁང་ནེ་བང་ཏང་ངིན་ཁོང་ངི་ལོབ་ཕྲུགས་གུན་ལ་ཤད་ད་ལ་སོང་། ཁོང་ཉིས་ཀོ་ཆེན་ཡོད་ཟ་ནེ་ཧུན་མེད་ལ་ཡེ་ཤུ་ཁོང་གུན་ནི་དུན་ལ་ཇལ་ཏེ་ཇུ་ལེ་མོལས། ཁོང་གུན་ཡེ་ཤུའི་དུན་ལ་སོང་ཡང་ཁོང་ངི་ཞབས་ལ་ཐམས་ཏེ་ཕྱག་ཕུལས། ཡེ་ཤུའི་ཁོང་གུན་ལ་མོལས། ཇིགས་མ་ཇིགས། སོང་སྟེ་ངའེ་སྤུན་གུན་ལ་ག་ལི་ལིའ་སོང་ཟེར། ཡང་ཁོང་གུན་ནི་ང་ཏེ་རུ་ཐོང་ཨིན།